መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ። አሰናይ ዲብ ዒድ መውሊድ አነቢ ሸሪፍ አብጽሐነ ዲብ እምብል፣ ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አዩዱ በአርእስ አክባር እግል ነአስተብዴ። ዒድ መውሊድ አነቢ ዮም እብ ደረጀት ወጠን እብ ነያረት ተዐየዳ። ፈርዕ መፎድየት ዘርእ ወንዋይ እቅሊም ግብለት በሐር ቀየሕ እተይ ሐርስ እግል ልዚድ ሸቀ ክምሰል ህለ ትሸርሐ። እት ስነይ እግል ዳፍዖት ጥጋዕ ዶር ሙጅተማዕ እግል ልደቀብ መትፋቀደት ቀደማ። ዲብ አክባር ካርጅ፣ ሩስያ ወቅብለት ኮርያ እት ኩሉ መጃላት ሸራከተን እግል ለአተርዳ ወለአፍየሐ አተፈቀያ። ኢራን ሐዳስ ሰተላይት ጠወረት። ወእት ናይጄርያ እበ ሳደፈት ብቆት ፈረቅ ጀልበት ዝያድ አርበዕ ነፈር ሞተው። ዲብ ተፋሲል አክባር እግል ንትዐዴ፣ ዒድ መውልድ አነቢ ሰነት 1446 ህጅርያ ዮም 12 ረቢዕ አልአወል በህለት 15 ሰብተምበር 2024 እብ ደረጀት ወጠን እብ ነያረት ተዐየዳ። እት አስመራ ጃምዕ ኩለፋእ ራሽዲን ውዘራእ ለልትረከቦ ዲቦም ውቁላም ሰብ ሰልጠት ሕኩመት ወጀብሀት እት ኤረትርያ ለአመርከዞም ስፈራእ ዲፕሎማሲይን እተ ከምሰልሁመ ሜርሐት ደያናት ክስታን እተ ሐድረወ መናሰበት፣ ርኢስ አውቃፍ መዲነት አስመረ አሰይድ አኑር ሐጅ መሕሙድ ታሪካይ አድያናት እተ ከምሰልሁመ ልእከት አህምየት ናይለ ዒድ ለከስስ እንዴ ሸርሐ፣ ናይ አሰናይ ደሐን መጸኩም ከሊመት ቀደመ። ሙፍቲ ኤረትርያ ሼክ ሳልም እብራሂም አልሙክታር እብ ጀህቱ፣ ገናዐት እበ ረከብካሁ ከምሰልታ እበ ረክበዩ ለልአገንዕ አዳም ህዬ መስኩበት ከም መርሐ ነቢ መሐመድ ዐለይሂ ሰላቱ ወሰላም ለአድረሰዩ እንዴ አሸራ፣ ረቢ እበ ሀቤናተ ገናዐት እግል ለሀበና ተምና። ሼክ ሳልም እንዴ አትላ፣ እት ቀበት ዐድ ወካርጅ ለህለ ሸዐብ ኤረትርያ ምስል ቅዋት ድፍዑ አሰናይኩም ሐቆለ ቤላ፣ ዐፎ ሰዳይት ስን ከምሰልሁመ እግል ግድዓም ሰዳይት እግል ንውዴ ሐቆለ አትፋቀዳ፣ ረቢ ምን ኩሉ እግል ልነጄነ ሰኔት ትምኔቱ ሸርሐ። ለመናሰበት ደረሳ ከልወት መክተብ እፍታእ አስመራ ወብዕዳም ጃምዓት ለቀደመወ አናሺድ ናይረት ዐለት። ፈርዕ መፎድየት ዘርእ ወንዋይ እቅሊም ቅብለት በሐር ቀየሕ እተይ ሐርስ እብ ዓመት ፍሬታት ወቅርጡጥ ህዬ እብ ፍንቲት እግል ልዚድ ሸቀ ከምሰል ህለ ትሸርሐ። ለመአሰሰት እት ሐምስ መራክዝ በህለት ሽዕብ፣ ሰለሙና፣ ዶገሊ፣ ፍሸይ፣ ጋሕቴላይ፣ እት እተይ ማሼላ፣ ፉል ወተመር ሸቀ ከምሰል ህላ ለሐበረ በዐል መቅደረት ዐማር ሐምሌ ወፍሬታት አሰይድ አድም ዑስማን፣ አስክ እላ እት ዐዲ ዔለ፣ ዶገሊ ወሽዕብ ልሰርገል ለህላ ሽቁል ፍገሪት ሰኔት ትትረከብ ምኑ ከምሰል ህሌት ወደሐ። እት ሰነት 2017 እሰዕ ዔላ እብ 350 ተክል ለጀረበወ ዐማር ተመር፣ ሰነት 2024 እብ ውዛረት ሐርስ ለመጽአ 450 ሐዲስ ተክል ከም ወሰከ እንዴ ሐበራ፣ ምስል ሰእየት ከረም ሰኔት ምን ሰር ወርሕ ኦክቶበር አስክ ኖቨምበር ወራታት ዘሪእ ቅርጡጥ እግል ሊደው ከምሰልቶም አትአመራ። እት መፎድየት በክት ሽቁል ምነ ረክበው ሸቃላ፣ እምበል ለረክበዉ ለህለው አምዕላይ ሽቁል ወተቅይር መናበረቶም፣ እብ ዓመት ተጅርበት ሐርስ ወእብ ፍንቲት ህዬ ተመር ከምሰል ከስበው ሸርሐው። እት ሙዴርየት ስነይ ምስል ለህሌት ከረም ቅዝር እግል ዳፍዖት ጥጋዕ ዶር ሙጅተማዕ እግል ልደቀብ መትፋቀደት ቀደማ። መስኡል ዓፍየት ናይለ ሙዴርየት አሰይድ ገብረሂወት ተከስቴ እተ ሀበየ ተዕቢአት፣ ዐፍወን፣ እብ መሻረከት ወፈዛዐት ሙጅተማዕ ወመአሰሳት ዓፍየት እተ ሐልፈያ ሰኖታት እብ ሰበት ጥጋዕ መጽእ ለዐለት ዐደድ ሞት እት ለትዳህረት ደረጀት ምንመ ትከሬት፣ እብ ሰበት ኢመትሐሳር ላኪን ለዛህረት መጽእ ከምሰል ህሌት ወደሐ። ህቱ እንዴ አትላ፣ እግል ራቀቦት ለሓለት እት ወክድ ከረም ረሽ፣ ስራይ ጫጮት፣ ናሙስያት ወመሓደራት እተ ከምሰልሁማ ወራታት ደዋ ከም ገብእ እንዴ ሐበራ፣ ለኢትደፈነ ሕፈር ማይ ወኢትመትነፍዐት ናሙስያት ወሓለት ጀው ጫጮት ምን አግደ አስባብ ለዛህረት ከምሰልቶም ሸርሐ። እት ፈርዕ ውዛረት ዓፍየት እቅሊም ጋሽ በርካ በዐል መቅደረት ባልዒን አሰይድ አማንኤል ምሕረትአብ እብ ጀሀቱ፣ እተ መአሰሰት ዓፍየት ሌጠ እንዴ ገብአ አድውየት ካፊ ሰበት ኢኮን፣ ውሕዳት ወመሻረከት ሙጅተማዕ ወመአሰሳት እግል ልደቀብ አትፋቀዳ። መስኡል ውሕደት ተዕቢኣት ወሐብረ አሰይድ ሱልጣን ሐጎስ እብ ጀህቱ፣ አግቡይ ወራታት ዳፍዖት ጥጋዕ እብ ለትደሀረት ደረጀት ክምሰል ከረ እንዴ ሐበረ፣ ጥጋዕ እግል አብደዮት እተ ገብእ ጅህድ ሸዐብ ድዋራቱ እግል ለአንድፍ፣ እተ ክምሰልሁመ ጫጮት ለትትፈረ እቱ አካናት እግል ልትሀረም ዶሩ እግል ልትቀደም ከም ወጅብ ሸርሐ። ሙዲር ሙዴርየት ሰነይ አሰይድ ስዩም ገብረየሱስ፣ እግል ዳፍዖት ጥጋዕ ሸዐብ እተ ወድዩ ጅህድ እዳረት ሙዴርየት እብ ኩሉ እግል ትትዓወን ምስሎም ክምሰልተ ትላከ። እት ሙዴርየት ሰገነይቲ ዛህረት ለልዐዴ አምራድ ወአግቡይ ዳፍዖቱ ለከስስ ተዕቢኣት እት 18 እዳራት ደዋይሕ ገብአ። ለእብ ሰብ መቅደረት ዓፍየት ለተሀየበት መሓደረት አግዳ እት ዳፍዖት ጥጋዕ ወአግቡይ ለልዐዴ ሕማማት ገብእ እት ህላ፣ ዳፍዖቶም ነዳፈት ድዋር አከዶት ክምሰልቱ ሸርሐ። ለሰብ ምህነት እንዴ አትለው ሸዐብ ለተሀየበዩ መሓደራት እብ ዋጅብ እንዴ ሸቀ እቡ ለትከስሰን ጀሃት ሕኩመት ወጀብሀት ዶረን እግል ልቀድመ ትፋነው። እት ደንጎባ ሙዲር ሙዴርየት ሰገነይቲ አሰይድ ዐብዱልቃድር ሐጂ ዐሊ ለተዕቢኣት ፍገሪት እግል ትትረከብ ምኑ እዳረት ደዋይሕ ጅህደን እግል ለአተርዳ አከዳ። ለእሉ ታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዐዴት ህዬ ዲብ አክባር ካርጅ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሩስያ ወቅብለት ኮርያ እት ኩሉ መጃላት ሸራከተን እግል ለአተርደ ወለአፊሐ አተፈቀያ። እሊ ለሸርሐ ዮም 17 ሰብተምበር እት ቅብለት ኮርያ ዝያረት ወደ ለህላ ካትብ መጅልስ አምን ሩስያ ሰርገ ጌሹ ምስል ርኢስ ኪም ጆንግ ኦን እት መዲነት ፒዮንግያንግ እተ ወደዉ ህድግ ቱ። እተ መናሰበት ቀደም እላ እት ፍንጌ ክልኢተን ለድወል ለትበጸሐት እትፋቅየት ሰዳይት እግል ፈዓልየት ለትገብእ ጅህድ እግል ትትደቀብ ክምሰልቱ አትአመረው። ሩአሳእ ቭላድሚር ፑቲን ወኪም ጆንግ ኦን እተ ሐልፋ ወሬሕ ስስ እተ ወደዉ ህድግ መጃላት አምን፣ ድብሎማስየት፣ እቅትሳድ ወእትፋቅያት ፍሩማም ክምሰል ዐለው ለልትፈቀድ ቱ። ኢራን እብ መቅደረት ኖሰ ለጠወረታ እት ሕፍዝ መደንየት ለሸቀ ሰተላይት ማለ 14 ሰብተምበር እት ዐውቴ ጠለቀት። ለ60 ኪሎ ግራም ክብደት ለበ ሰተላይት 350 ኪሎ ሜትር መትወቃል ወራታት ሕፍዝ እንዴ ወዴት፣ አስክ እት አወላይ ገጽ ሐብሬ እት ምድር ከም ለአከት መርከዝ ብሑሳት ፍዳእ ኢራን አትአመረው። ኢራን እት ሰልፍ ናይ እለ ሰነት እላ እት በሐስ ድዋር ወእትሳላት ሸቀ ሰተላይት እብ ዐውቴ ከም ፌተተት ለአሸረው ተቃሪር፣ ለደውለት እት መጃል ነቲጀት ሰኔት ስጅል ክምሰል ህሌት አፍህመው። ኢራን እትሊ ወክድ እሊ እት መጃል ፍዳእ ምስላ 10 አወላይት ድወል ርትብት ክምሰል ህሌት ለትሸራሕ። ናይ ደንጎበ ኸበር። እት ናይጄርያ ማሌ 14 ሰብተምበር እበ ሳደፈት ብቆት ተርቅ ጀልበት ዝያድ አርበዕ ነፈር ሞተው። ለጀልበት ሕሊል ዛምፋራ እተ ትትዐዴ ዲቡ ለዐለት ሓለት ወክድ ለብቆት ከም ሳደፈት ሰብ መዝ ናይጄርያ ሐበረው። ሰበብ ለብቆት አስክ እላ ከም ኢደላ ምናተ ሕፍዝ ገብእ እቱ ከምሰል ህላ ለሰብ መዝ እብ ተውሳክ ሸርሖ። እት ናይጄርያ ብቆት ተርቅ ጀልበት ናይ ሰልፍ ከምሰል ኢኮን ለሸርሐው ተቃሪር፣ እብ ሰበቡ አርወሐት ብዝሓም አንፋር ከምሰል በዴ ለአፍህሞ። መተቅብለትና አርእስ አክባር እብ ድግማን። ዒድ መውልድ አልነቢ ዮም እብ ደረጀት ወጠን እብ ነያረት ተዐየዳ። ፈርዕ መፎድየት ዘሪእ ወንዋይ አቅሊም ቅብለት በሐር ቀየሕ እተይ ሐርስ እግል ሊዚድ ሸቀ ክምሰል ህለ ተሐበራ። እት ስነይ እግል ዳፍዖት ጥጋዕ ዶር ምጅተማዕ እግል ልትደቀብ መትፋቀደት ቀደማ። ዲብ አክባር ካርጅ፣ ሩስያ ወቅብለት ኮርያ እት ኩሉ መጃላት ሸራከተን እግል ለአተርደ ወለአፊሐ አተፈቀያ። ኢራን ሐዳስ ሰተላይት ጠወረት። ወእት ናይጄርያ እበ ሳደፈት ብቆት ተርቅ ጀልበት ዝያድ አርበዕ ነፈር ሞተው። ሓይሳም ወሓይሳት መተቅብለትና፣ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።